เรียนรู้คำศัพท์ภาษาไทย ภาษาไทยใหญ่ วันนี้เราจะมาเรียนรู้คำศัพท์ที่ว่า พยายาม พยายาม ภาษาไทยใหญ่พูดยังไงครับ พยายาม พยายาม ၵႂၢမ်းတႆးလၢတ်ႈဝႃႈ ၶတ်းၸႂ် ၶတ်းၸႂ်။ ความพยายาม ความพยายาม ၵႂၢမ်းတႆးလၢတ်ႈဝႃႈ တၢင်းၶတ်းၸႂ် တၢင်းၶတ်းၸႂ်။ พยายามจะทำอะไร พยายามจะทำอะไร ၵႂၢမ်းတႆးလၢတ်ႈဝႃႈ တေဢၢၼ်းႁဵတ်းဢီသင်ယူႇ တေဢၢၼ်းႁဵတ်းဢီသင်ယူႇ တေဢၢၼ်းႁဵတ်းဢီသင်ယူႇ။ ไม่มีความพยายาม ไม่มีความพยายาม ဢမ်ႇမီးတၢင်းၶတ်းၸႂ် ဢမ်ႇမီးတၢင်းၶတ်းၸႂ်။ จงพยายามต่อไป จงพยายามต่อไป ႁႂ်ႈသိုပ်ႇၶတ်းၸႂ်ၵႂႃႇ ႁႂ်ႈသိုပ်ႇၶတ်းၸႂ်ၵႂႃႇ ႁႂ်ႈသိုပ်ႇၶတ်းၸႂ်ၵႂႃႇ။ ความพยายามอยู่ที่ไหน ความสำเร็จอยู่ที่นั่น ความพยายามอยู่ที่ไหน ความสำเร็จอยู่ที่นั่น တၢင်းၶတ်းၸႂ်မီးတၢၼ်ႇႁိုဝ်ၵေႃႈ တၢင်းဢွင်ႇမၢၼ် တေမီးၵႃႈၼၼ်ႉ။ တၢင်းၶတ်းၸႂ်မီးတၢၼ်ႇႁိုဝ်ၵေႃႈ တၢင်းဢွင်ႇမၢၼ် တေမီးၵႃႈၼၼ်ႉ။